ལ་དྭགས་ཐུརུ་ཨེ་ཇིས་ཡུ་ཊུབ་ཆེ་ནལ་གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། དེ་རིང་ཡང་ཆུ་ཊི་ཡོད་པ་ཡེ་ཇང་ཚང་མའི་སྤྱན་ལམ་སྙན་ལམ་མ་ང་ཏང་འབྲུག་པ་ཀུན་ལེགས་སི་རྣམ་ཐར་རི་ནང་ཁག་གསུམ་པའི་ཚུལ་ལ་དེ་ནི་ཁོང་མཛད་པ་འཕྲིན་ལས་ལས་ཞུ་ཅེས་སི་སྐབས་ཐོབ། ཁག་དང་པོ་ནང་གཉིས་པ་སྔར་ལ་ངེ་ཇང་ནས་ཕུལ་པིན། དེ་བོ་ལ་ཁེ་ན་མ་མང་པོས་གཟིགས་སང་གཟིགས་སོག་ཐུགས་སང་ཐད་དེ་འདུག་སྤ་སྤེ་ནང་མ་ས་ལེ་འདུག་ངེ་ཇང་གཟིགས་མཁན་གསན་མཁན་ཚང་མ་ལ་སྙིང་ཐག་པ་ན་ཐུགས་རྗེ་ཆེ། དེ་ནས་དེ་རིང་ངི་ཁག་པོ་ཁག་གསུམ་པའི་ཚུལ་ལ་ཡིན། ཡིན་ན་ཁེ་ན་དེ་ནས་ཡ་སང་སྔན་མ་ཁག་པའི་ནང་ང་ཏང་འབྲུག་པ་ཀུན་ལེགས་ཀོང་ཡུལ་ལ་སྐྱོད་དེ་ཀོང་ཡུལ་ལི་སྡེ་ཞུ་ནང་ཀོང་ཡུལ་ལི་ཇོ་ཞུ་ནང་དེ་ནས་ཁོང་ངི་གཞིས་མ་པོ་དེ་ནས་ཁོང་ནང་མཉམ་པོ་ཁོང་ཁེ་ན་གདུལ་བྱའི་ཞིང་ང་གཟིགས་སེ་དེ་ནས་ཁོང་ནང་མཉམ་པོ་མཇལ་ལེ་ལུས་འབྲེལ་མཛད་དེ་ཚེ་ན་ཆོས་འབྲེལ་མཛད་དེ་དེ་ནས་བྲག་སེང་གེ་འགྱིང་བ་ཟེར་མཁན་སེང་གེ་འགྱིང་མཁན་ཙོགས་སི་བྲག་ཅིག་ན་ཁེ་ན་དེ་ནས་སྦ་བའི་ཡོད་པ་དེ་སྦ་བའི་ན་ཁོང་ཁེ་ན་མཚམས་ལ་བཞུགས་བཞུགས་སེ་དེ་ནས་ཞག་མ་བཞི་ནང་ཁུ་ག་དེ་ནས་འབྲུག་པ་ཀུན་ལེགས་སི་བྱིན་གྱིས་བརླབས་སེ་དེ་ནས་སྐུ་ལུས་མ་བོར་ར་དེ་ནས་འཇའ་ལུས་ལ་གྱུར་ཏེ་འཇའ་ལུས་ལ་བཀོད་དེ་དེ་ནས་ཕེབས་མཁན་ནི་གནས་ཚུལ་པོ་ཁེ་ན་རུངས་པོ་ང་ཡ་སང་སྔན་མའི་ནང་ཤེས་པིན། ད་དེ་སྟིང་ན་ཁོང་དེ་སྟིང་ན་དེ་ནས་ལྷ་ས་ཕེབས་འདུག་ལྷ་ས་ཕེབས་པ། དེ་ནས་ལྷ་ས་དེ་ཙ་ན་ཁེ་ན་ད་ཀོང་ཡུལ་ན་ཡང་ཡོང་མཁན་ནི་མ་ཚོང་པ་མང་པོ་ན་ཐུག་འདུག་ཉེ་རང་ལེ་ཁོང་། ཁོང་ཚོང་པ་མང་པོ་ན་ཐུག་པ་དེ་ནས་ཚོང་པ་ངོ་ལ་བ་དེ་ཅག་ག་ན་ཡོངས་པིན་ཟེར་པ། ང་ཅག་ཀོང་ཡུལ་ན་ཡོངས་པིན་ཟེར་ཀོང་པོ། ཡ་ཨེ་ནས་ཅི་ཡོད་ཚོང་ག་རེ་ཟེར་པ། ཚོང་ཧ་མི་འདུག་བ་ཅི་འདུག་གི་མདུན་པོ་ན་ཡང་ཅི་ཡོད་ཀོང་ཡུལ་ཅི་ཕི་ཡ་སྐད་སྙན་གྲགས་ཟེར་ནོ་སྐད་གྲགས་ཟེར་ནོ། ཀོང་ཡུལ་ཁེ་ན་མདུང་ངི་ཕི་ཡ་སྐད་གྲགས་ཟེར་ནོ། ཀོང་ཡུལ་ཁེ་ན་མཚོན་ཆའི་ཕི་ཡ་སྐད་གྲགས་ཟེར་ནོ། ང་ཅག་ཁེ་ན་མདུང་བཙོང་བ་ཁྱོངས་སོ་ཟེར་ཀྱང་ནས་མདུང་ཟེར་ཁན་ད་སྔན་མའི་དུས་ལ་ཁེ་ན་ང་ཏང་དེ་ཙ་ན་དག་ས་ཙོགས་ལ་མ་ཏུ་བག་ནང་དེ་ཚང་མ་མ་མི་འདྲ་མི་འདྲ་ང་ཏང་མཚོན་ཆ་ལག་ཆ་མེད་ད་ནོ། རྒྱལ་པོའི་དུས་ཀུན་ལ་སྔན་མའི་དུས་ཀུན་ལ་དེ་ནས་མང་ཆེ་ཁེ་ན་མདའ་གཞུ་མདུང་དེ་ནས་རལ་གྲི་དེ་ནས་ང་ཏང་ཁེ་ན་རྡོ་ཕོ་ཟེར་ཁན་ཙོགས་སུ་དེ་ཙོགས་སི་མཚོན་ཆ་ལག་ཆ་མ་མང་པོའི་སྐོར་ལ་ཟ་ཀྱག་ལེ། དེ་ན་མདུང་ཁེ་ན་མ་ཁག་ཅན་ཅིག་ཅིག་སྐྱོད་དུ་ཀྱག་ཡོད་པ་འོ་དེ་ཀོང་ཡུལ་བོ་ཁེ་ན་དེ་ནས་དེ་དུས་ལ་ཁེ་ན་ཀོང་ཡུལ་ལ་ལྕགས་སི་ལས་ཅོ་ཁན་མ་མཁས་པ་ནང་དེ་ནས་ཀོང་ཡུལ་ལ་འབྲུག་ཁན་ནི་མདུང་ཟེར་ར་ཙོགས་དེ་ནས་རལ་གྲི་ཟེར་ར་ཙོགས་ཕ་ལི་ཟེར་ར་ཙོགས་དེ་ཚང་མ་ཁེ་ན་མ་སྐད་གྲགས་ཡོད་ཀྱག་ཞུ་རུག་ཡིན་ན། ཡོད་པ་སང་མདུང་བཙོང་བ་ཁྱོངས་སེ་ཡང་ཅི་ཡོད་མདུང་འདི་ག་མཐོང་བ་མི་འདུག་བ། ཡིན་ན་མདུང་ང་རེ་མདུང་བཙོང་བ་ཁྱོངས་སེ་པ་མདུང་མང་པོ་ཁྱོངས་སོ་ཀྱག་ད་མ་ནས་མདུང་ཞོ་སེ་ལྕགས་སི་མདུང་འདི་ཡིན་ན། ཡ་ཡ་ཡ་དོ་ད་འདུག་པ་མདུང་འདུག་པ་ད་འོ་ན་ཀོང་ཡུལ་ལི་མདུང་ཁེ་ན་མ་སྐད་གྲགས་ཐེ་རུ། ཨེ་ནི་ག་རེ་ད་པེ་ནེག་བཏང་རྒྱུ་ནི་མི་འདྲ། ཡང་ན་ཟོ་ཁྱོད་ལ་མདུང་ཅིག་ཅིག་ཅིག་ང་བཏང་མི་བཏང་ང་མ་ན་ང་ངར་གོ་ཤ་རག་པ་མདུང་ཅིག་ཅིག་ཅིག་མོལ་ཁྱང་ངེ་ན། ཟེར་པ་སང་ན་ཧམ་པ་བ་ལྟོ་སོང་བ་ཡིན་མི་གཙང་ཁང་ཅིག་ཙོགས་པོ། པེ་ནེ་མེད་མདུང་གཏོང་ཟེར་ན་ཅི་སྤེ་ར་བཏང་ཟིན་ཁྱེད་རང་། ཨི་མདུང་པོ་ཁྱེར་ན་ལྷ་མེ་ར་སྒྲུབ་པ་ནོག་ག་མ་ངེ་མེག་ན་ཁུ་རི་ཁྱོངས་སེ་ནོག་ག་ཨི་ན་ལྕགས་ཙམ་ཅིག་ཆ་ནོག་ཨི་ན་སོ་ལ་ཙམ་ཅིག་ཆ་ནོག་ཅོ་ཨ་ལ་ལ་ཤག་ཙམ་ཅིག་ཆ་ནོག་དུས་ཙམ་ཅིག་ཆ་ནོག་འདི་ན་ཁྱེར་ན་འབད་བརྩོན་ཙམ་ཅིག་ཆ་ནོག་གཙང་ཁང་། ཁྱེད་རང་ཁྱེར་ན་ཁྱོད་ལ་མདུང་གཏོང་གཏོང་ཟེར་ན་ཁྱེད་རང་ཧམ་པ་ཆེ་བཏང་སེ་སྤེ་ར་བཏང་སེ་མེད་ན་ཟེར་པ། ཡ་ཡ་ད་འགྲོགས་པ་འགྲོགས་པ་མང་པོ་མ་ཤ་དང་ད་བཏང་བཏང་ཅི་མདུང་ཅིག་ཅིག་ཁྱེད་རང་མང་པོ་འདུག་པ། ཆུ་དཔོན་ཁྲིད་འདུག་པ། ཚོང་དཔོན་མ་ཆེན་མོ་ཁྲིད་འདུག་ཁྱེད་རང་ཚོང་དཔོན་དཔོན་ཁྲིད་འདུག་པ། བཏང་བཏང་ཡ་ཅིག་ཅིག་ང་ཁྱེར་བཏང་ད་ཟེར་པ་ཅིག་མདུང་ཅིག་ཅིག་ཅིག་ལག་པ་ཐང་ཕྱག་ཐང་ཟེར་ན་ཁོ་བ་པ། མདུང་གི་མགོ་ཁྱེར་ན་འབྲུག་པ་ཀུན་ལེགས་སི་ཕྱག་ག་སླེབས། དེ་ནས་མཇུག་པོ་ལ་ཁྱེར་ན་ཚོང་དཔོན་ཚོ་ཐམས་ཅད་བུས་ཁྱེར་ངེ་ལ། མི་བཏང་མི་བཏང་མ་ན་མི་བཏང་། ཁྱེད་རང་ཁྱོད་ལ་མི་བཏང་དེ་མ་འདུག་ད་ཁྱེད་རང་མ་ན་ཁྱེད་རང་སྨྱོན་པ་ན་ཕྱིན་ཟེར་པ་སང་ན། ཡ་ཡ་ཡ། ང་གཙང་ཁང་ཟེར་ད་ཁྱེད་རང་། ཁྱེད་རི་མ་རིག་འཁྲུལ་པའི་མདུང་པོ་ནང་ངའི་སྟོང་ཉིད་ཡེ་ཤེས་ཀྱི་མདུང་པོ་གཉིས་ཀ་ཅིག་བསྡུར་རི་ན་མོལ་ཀྱག་མི་ན་ལེ། ཁྱེད་རི་ན་ཁྱེད་ན་མ་རིག་པ་ཨིག་ནོ་རན་ཨ་གྱན་ཏ། མ་རིག་པ་མི་ཤེས་པ་པ་ཏུ་རོ་ཙོགས། འདི་ན་ཙག་ཙག་ཡོད་ཀ་ནི་དེ་ཅོག་མདུང་གི་ཅོ་ཉན་ནོག་ཁྱེད་རང་། ང་ཁྱེད་རང་སྟོང་པ་ཉིད་དེ་ལྟ་བ་རྟོགས་མཁན། དེ་ནས་སྟོང་ཉིད་ཡེ་ཤེས་ཀྱི་མདུང་ཁུར་མཁན་ནི་མི་ཡིན་མོལ་ཀྱག་འབྲུག་པ་ཀུན་ལེགས་སི། དེ་ཀ་ཅིག་བསྡུར་རི་ན་ག་རེ་མོལ་ཀྱག་ཉེ་རང་ལེ། ཟེར་པ་སང་ན། ད་སང་སང་སང་ཀུ་ཅོ་མ་བཏང་དེ་མ་བོར་ཏེ་ལག་པ་ཕུད་དེ་མདུང་པོ་ཟེར་པ་ཚོང་པ་ཉེ་རང་ལེ། མ་ན་མི་ཕུད་ཁྱེད་རང་ང་ཏང་ཡང་སྐྱེ་དེ་མདུང་པོ་ཅིག་ད་བསྡུར་རེ་མེད་ན་ཉན་ཆ་མེད་ད་ཁྱེད་རི་མ་ཤི་མ་ མ་རིག་པ་མ་རིག་འཁྲུལ་བའི་གདུང་བོ་ན་ངས་སྟོང་ཉིད་ཡེ་ཤེས་སི་གདུང་བོ་ཡིན་ཀ་ཅིག་བསྡུར་རེ་མེད་ནི་མ་ན། མི་འགྲིག་ཅ་མི་འདྲ་ང་མ་ན་འདི་གདུང་བོ་ད་ཁྱེར་ཡིན་མོལ་པ། གདུང་གི་མགོ་ལ་ཐམས་ཅད་འཐེན། ཨ་དེ་ཚོང་པ་ཁྱེར་ན་མཇུག་པོ་ལ་ཐམས་ཅད་འཐེན་པ་ཅིག་དེ་ཀ་བོ་འདི་ཀ་དེ་རེ་འབྲུག་པ་ཀུན་ལེགས་སེ་རྫུ་འཕྲུལ་ས་ན་ཟ་ཀྱང་ཉེ་རང་རེ། གདུང་བོ་མ་ན་ཨ་ནི་ཨ་འཐེན་འབྲུག་པ་ཀུན་ལེགས་འབྲུག་པ་ཀུན་ལེགས་སེ་འཐེན་སོང་མ་ན་ན་རེ་ཡོང་སེ་ཐག་པ་ཙོགས་སོང་ཀ་ཉེ་རང་རེ་བན་ཅིག་དེའོ་སྐོར་ཡིན་ན་སྐྱར་ལྐོག་སེ་ནང་གདུང་བོ་ལ་མདུད་པ་ཅིག་ཅིག་ཅབ་ས་ལེ་ནང་འཕང་ས་སྐྱར། ཡང་ད་པད་པི་སང་བ་པད་ཧ་ལ་སྐྱར་ཉེ་རང་ལེ་མ་ན་ལྕགས་སི་གདུང་། དེ་ནས་ནར་ནར་བི་ཀ་ནན་མ་ཁྱེར་ན་མ་ན། དེ་རེ་ང་ཏང་སྐུད་པ་ཡ་དེ་ནི་ཐག་པའི་ག་ཁྱེར་ན་མདུད་པ་དང་ཙོགས་ད་མདུད་པ་སལ་པ་སང་ན། དེ་ནས་ཨ་སི་ལ་དེ་ནས་མ་ན་ཨ་ཚོང་པ་ཟེར་ངེ་ན། ཡང་ན་ནི་ཁྱེད་རང་མི་མ་ཡིན་ཅིག་ཡིན་ཐི་འདུག་ཡང་ན་ཁྱེད་རང་དྲེག་ཡིན་ཐི་འདུག་ཡང་ན་ནི་ཁྱེད་རང་ཁྱེད་ན་ཨ་སི་ལ་དེ་ནས་མཚན་སྙན་ངག་དང་ལྡན་པ། དེ་ནས་སྒྲུབ་པ་ཁྱེད་ན་ཐོབ་ཀ་ནས་ཁྱེད་ན་ཁྱེད་རང་གྲུབ་ཐོབ་ཅིག་རྫུ་འཕྲུལ་ཅན་ཅིག་ཡིན་ཐིག་འདུག་སུ་ཡིན་མ་ན་ཡིན་པ་ཁྱེད་རང་མ་ན་ཏན་ཏན་ཤོ་རང་ཞུ་ཞུ་ང་ཆ་ཟེར་འདུག་ཉེ་རང་རེ། ཟེར་པ་ཚང་ན་ད་འགྲོགས་པ་ཁོ་སུ་ཡིན་ནང་འགྲོགས་པ་ཁྱེད་རང་ཐབས་ཀན་ཟེར་ནང་འགྲིག་མ་ན། ཁྱེད་རང་ང་སྨྱོན་པ་ཟེར་ནང་འགྲིག་ཁྱེད་རང་ང་འདྲེ་ཟེར་ནང་འགྲིག་ཁྱེད་རང་ང་མི་མ་ཡིན་ཟེར་ནང་འགྲིག་ཁྱེད་རང་ང་ཁྱེད་ན་གྲུབ་ཐོབ་ཟེར་ནང་འགྲིག་རྫུ་འཕྲུལ་ཅན་ཟེར་ནང་འགྲིག་ཅི་ཟེར་ནང་འགྲིག་པ་ཁོ་འགྲིག་པ་ཁྱེད་རང་ཐབས་ཀན་ཅིག་ཟེར་པ་འགྲིག་མོ་ལེ་ནང་། དེ་ཀ་ན་སྐྱོད་ཙོག་ཉེ་རང་རེ། སྐྱོད་པ་ཚང་ན་ཨ་དེ་ཁོ་ལ་པད་མི་བ་དེ་ཀ་ཡོད་ཀ་ནི་ཡང་ཚོང་པ་ནང་དེ་ཚང་མ་ཧ་ལ་སྐྱག་མ་ཐག་ཆོད་ཁྱེད་ནང་ཡོད་ཁྱེད་ནང་བླ་མ་ཁྱད་དུ་འཕགས་པའི་གྲུབ་ཐོབ་ཨ་སི་ལི་གྲུབ་པ་ཐོབ་མཁན་ཅིག་རྟོགས་པ་ཆེན་པོའི་བླ་མེག་དེ་ནས་ཐུགས་དང་རྫུ་འཕྲུལ་ནང་ལྡན་མཁན་བླ་མེག་ཡིན་ཀ་བསམ་སེ་པད་དད་པ་སྐྱེས་སེ་ནང་འོ་དེ་དེ། གདུང་མདུད་པ་བཏང་མཁན་པོ་ལ་སྟོབས་སྟོབས་བཏང་སོང་ཉེ་རང་ལེ། ང་ཁྱེར་རེ་ང་ཁྱེར་རེ་དུ་མ་བྱིན་རླབས་ལ་ང་ཁྱེར་རེ་ད་འགྲིག་ན། ད་ཁོ་གདུང་པོ་དེ་ཚོང་དཔོན་པོ་ཡིན་པ་སང་ན་ཚོང་པ་ཁ་ཅིག་གིས་ཁོང་རང་ཙམ་གྱི་ཁུར་ཡོད་མཁན་ནི་གདུང་པོ་གང་མ་རྡོ་ལ་བཏང་ཟེར་ན་ཚབ་ལ་འོ་དེ་ཅིག་ཅིག་གིས་དེ་འོ་དེ་གདུང་མདུད་པ་བཏང་མཁན་པོ་ཁྱེད་ནང་ཁུར་རེ་ནང་ཁོ་ཀོང་ཡུལ་ལ་ལོག་སེ་སོང་པ། ཀོང་ཡུལ་ལ་ཁྱེད་ན་ཡང་མ་མི་ཕྱུག་པོའི་ཀ་ཚོར་ཀ་རུ་ཉེ་ན་དོ་ཙོགས་སེ་བླ་མ་རྫུ་འཕྲུལ་ཅན་འབྲུག་པ་ཀུན་ལེགས་ཟེར་མཁན་ནི་ཁྱེད་ན་གདུང་ང་མདུད་པ་སལ་མཁན་ནོག་ལོ། འོ་དེའོ་མི་ཅིག་ཅིག་ལ་ཡོད་ཀྱག་ཟེར་པ། དེའོ་བོ་ལེ་ཁྱོངས་སེ། དེ་ནས་ཁོང་ཨ་མ་ན་མཁར་པེད་ཡུལ་ཕེད་བཏང་སེ། འོ་དེ་གདུང་བོ་ཉོ་ཚོ་དེ་ཀོང་ཡུལ་ལི་དེ་འོང་ཤ་ཁྱེད་ན་དག་སང་། མཇལ་ཆ་ཡོད་ཀྱག་ཟེར་ད་ག་རེ་དགོན་པའི་ནང་བོ་ར་ཛ་དོ་ན་ག་རེ་མཁར་གྱི་ནང་བོ་རེ་ད་མིའུ་ཟི་ཡམ་གྱི་ནང་བོ་རེ་དེ་ནི་དེ་ན་བྲིས་སེ་མི་འདུག་འོ་དེ་མདུད་པ་སལ་ལ་མཛད་མཁན་ནི་དེ་ནས། གདུང་བོ་ཁྱེད་ན་འབྲུག་པ་ཀུན་ལེགས་སི་འོ་དེ་ཀ་ཡོད་ཀྱག་ཞུ་སེ་ཡི་རྣམ་ཐར་རེ་ན་གསུངས་སེ་འདུག་ཡིན་ན་ལེ། དེ་ནས་དེ་སྟིང་ན་ཁྱེད་ན་དེ་ནས་ད་འོ་དེ་ཨ་ཟུག་པོ་འབྲུག་པ་ཀུན་ལེགས་སི་ཨིས་ཨ་ཟུག་པོ་གདུང་ང་མདུད་པ་སལ་མཁན་ནང་དེ་རྫུ་འཕྲུལ་ལྟ་ར་མཛད་མཁན་པོ། དེ་ན་ཁོ་ལ་མ་སྐད་གྲགས་སོང་མ་མི་མང་པོ་ཚོར་བ་སང་ན། རིན་ཆེན་རྒྱན་ཟེར་ཡིན་ནི་ཡང་། དེ་ན་ཁོ་རྒྱ་ད་ང་ཏང་དེ་ཙ་ན། ང་ཏང་དག་ས་ཡོང་ཤ་མེད་ན་ལེ། ལྟོ་བའི་རྒྱལ་པོ་མ་ཁྲོའི་རྒྱལ་པོ་ད། ང་ཏང་ཝན་ལེ་ཕ་ལ་ན་ད་མུལ་བའི་རྒྱལ་པོ་ད་རྒྱལ་པོ་ཆུང་ངུ་ཆུང་ངུ་ཚོ་མང་པོ་ཡོད་ཐུག་འདུག་པ་དེ་ཙ་ན་མི་དབང་ལེ། འོ་དེ་ན་དེ་ནས་འོ་རྒྱལ་པོ་ཅིག་ཅིག་ཁྱེད་ན། རིན་ཆེན་རྒྱན་ཟེར་མཁན་ནི་དེ་ནས་ཡང་ཡུལ་གྱི་ཆེན་མེ་གི་ཁྱེད་ན་ཅོད་ཙོགས་ཤིག་དཔོན་མེད་ཙོགས་ཤིག་ཡོད་པ། ཁོ་བ་ཚོར་བ་ཁོ་མ་ཕྱུག་པོ་འདུག་ཡིན་ན་ལེ། འོ་དེ་རིན་ཆེན་རྒྱན་ནི་ཁྱེད་ན་དཔོན་པོ་ཁྱེད་ན་མ་ཕྱུག་པོ་ཡོད་པ། དེ་ནས་ཁོ་ཁྱེད་ན་ཨ་ཟུག་ག་འདུག་མི་མང་པོ་ག་ལ་ད་འདུག་མ་འབྲུག་པ་ཀུན་ལེགས་དང་མཇལ་དགོས་ཆ་རག་དེ་ཟུག་རྫུ་འཕྲུལ་ཅན་ཡོད་ན་མ་ན་ག་ན་ཡོད་ནང་རྩ་ལས་ཁྱོང་ཟེར་པ་ཅིག་དེ་རེ་དེ་འོ་ཞེས་ཐུག་འདུག་ཉེ་རང་ནི་ཁོང་ངི་ཨ་ཟུག་པོ་ན་མེ་སེན་ཇར་ཟེར་ན་ད་ང་ཏང་བོད་འོ་རྩ་ལ་བཏང་པ་ཐུག་འདུག་འབྲུག་པ་ཀུན་ལེགས་ལེ། དེ་རེ་ང་ཞི་ཁྱེད་ནང་ཅོས་ཁྱེད་ནང་ཉེ་རང་ཕེབས་ཞུས་ན་མ་ན་མཁར་ལ་ཞུས་སེ་ཁྱོང་ཟེར་ཟེར་ན་ཕེབས་ཤ་ཚར་ཏེ་པ་ཡ་ཡ་ཁྲིག་རག་ཁྲིག་རག་ཆེན་ཆེན་ང་མོ་མོ་ལེ། དེ་ནས་སྐྱོད་འདུག་པ། སྐྱོད་པ་སང་ན་ཁོང་ངི་མཁར་ཙོགས་ཟེར་ནང་ད་མ་ལ་ཁང་པ་ཆེན་མོ་ནང་སྟབས་ཅན་ཡོད་ཐིག་འདུག་ཉེ་རང་ལེ། དེ་ཨ་སྒོའི་ཀ་ཅབ་ལྷེ་བ་ཅིག་ཨ་དེ་ཨ་ཟུག་པོ་ཟེར་འདུག་ཉེ་རང་ལེ། ལོན་པེག་ཡིན་ན་ཅི་ཡིན་ནང་དེ་ཞབས་ཕྱི་ཡོང་མཁན་པོ། ཉེ་རང་འདི་ཀ་རྩ་བའི་ཁྱི་ངེ་མ་ན་ཁྱི་མ་རྩོག་པོ་ང་ཁྱི་ཁྱེད་ནང་སྟག་ཡིན་མ་ན། ཉེ་རང་ནང་འོ་ལ་མ་སྐྱོད་ཁྱི་མ་ན་ཟོག་མ་ན་དཔེ་བོ་རྩོག་པོ་ཁྱི་མ་ཚན་ཏེ་ཟེར་པ་སང་ན། ཨེ་ད་ཁྱི་རི་ཁྱི་ཡོང་བ་ཀ་ཚན་ཏེ་མོ་ལེ་ན་མཉམ་པོ་བྲང་སེ་ནང་སྐྱོད་འདུག་དེ་ཀ་མ་འདུག་ག་སྒོ་ལ། ད་ད་ན་ཨ་ཟེག་པོ་ན་པད་ ཁྱི་མ་ན་ཁོ་རང་དཀར་པོ་ཡོང་འདུག་ཡང་མ་ན་དཀར་སང་སང་མ་ན་ཁོ་རང་། ཁོ་རང་ནམ་ཅོག་གི་སྒོ་ན་དང་སང་གི་རྐང་མ་ཚག་པ་དཀར་པོ་མ་ན། པད་ཁྱི་དཀར་པོ། དེ་ནི་མ་ཚན་ཏེ་གྲོག་ཤ་དང་རྐྱང་ཡང་ཤོང་སིན་བཟོ་སྟེན་འཐུང་སྟེན་མ་ན། ཧུབ་འཐུང་སྟེན་ལེ་ཤ་སི་ཚན་ཏེ་ཡོང་འདུག་ཡིན་ན་ལེ། དེ་རྒྱལ་པོ་ན་ཁྱེད་ན་ཡང་ཁྱི་ནག་པེག་ཅིག་ཅིག་པད་ནག་སིན་ཁོ་རང་ཡོང་འདུག་ཨ་ལེ། མ་ན་ཁོ་རང་ནམ་ཅོག་གི་སྒོ་ན་དང་ང་ཡི་རྐང་མའི་སྒོ་ཚག་པ་མ་ན་ནག་པོ་ནག་ཆུང་མ་ན། འོ་རི་ཁྱི་གཉིས་པད་རྐྱང་རྐྱང་ཤོང་སིན་ན་ན་ཁྱོང་པ་ཅིག་པད་ཁྱི་རིང་ཆ་རུག་ད་བློན་པོ་ལ་ང་ཟེར་ན་མི་འདྲག་མི་ན་མ་སྐྱོད་ཟེར་རེ། ཉེ་རང་ང་སྒོ་ན་ཕིལ་བ་འདུག་ཟེར་ན་ང་ཅི་ཡོང་སིན་འདི་ན་མཉམ་པོ་འགྲངས་སེ། ཡ་ད་འདི་ཁྱི་ཟེར་ཟེར་པ་ཅིག་ཁྱི་ལིང་ཀོ་ལིང་བཞུགས་འདུག་ག་བློན་པོ་ལ། དེ་འདྲ་ཡི་ག་ན་འབྲུག་པ་ཀུན་ལེགས་སི་ཉེ་ན་ལེ། དེ་འདྲ་ཁོ་ལ་དེ་ང་ཏང་ཀ་ཏིག་ཟེར་ཅང་མེད་ན་ལེ་ཅང་མ་ལྷོན་པ་ཅ་དེ་ནང་། དེ་ནས་དེ་བེར་ཁ་ཙོག་ཤོར་སེ་རིང་མོ་སྐྲ་ལུ་མ་ཤུ་ཀན། དེ་ཀ་མང་པོ་ཕངས་སེ་ཡོང་འདུག་ཡང་ན་འོ་ཙོག་གཉིས་ཐམས་སེ་སྐྱོད་འདུག་ལག་པ་ཡིན་སྐ་ལ། ཏིག་ཏང་གཉིས་ཀ་ལ་པ་ཅིག་འོ་དེ་ཀ་ཏིག་པོ་ཏིག་ཁྲིའི་ནང་ཁྱི་གཉིས་ཀ་ཡེ་ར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 ེ་སྐེད་པའི་ནང་ཡིན་ན་ལེ་པད། ཏིག་བསྡམས་འདུག་ཡིན་ན་ལེ་བསྡམས་སེ་ནང་མདུན་ལ་ཡོང་ཡིན་ན་མི་འདུག་རྒྱབ་ལ་ཤོར་རང་ཡང་ཁྱི་ཀུན་ནི་མ་ན་ཀུ་ཅོ་ཀ་ལིང་བཏང་འདུག་ཡིན་ན་ལེ་པད། བསྡམས་སེ་མ་ན་དེ་བོ་ནང་རྫུ་འཕྲུལ་ཡིན་ན་ལེ། སྟངས་པ་ཚང་མ་པད། ཁོང་རང་ནི་སྒོ་ལ་ཛད་འདུག་ཁྱི་ཡིན་སྐ་ནི། མ་ན་པ་ར་ར་པ་ར་ཡར་འདུག་མུག་མུག་ཅི་མུག་གི་ངེ་ན་ཐམ་ཅི་ཐམ་ཚེ་ཁོས་མ་ན་ཕུ་བུད་འདུག་མ་ན་ཁྱི་ཀུན་ནི། དེ་རེ་དེར་དེ་ན་ཁྱེད་ན་ཁོང་ཅི་ཛད་འདུག་ཡང་རེ་ཚག་ཐེ་ནེ་ནང་། པད་ཁྱི་གཉིས་ཀ་ལ་པོ། ཁྱི་གཉིས་ཀ་ལ་པོ་གཉིས་གཉིས་ཕུད་བཏང་འདུག་ཡང་ལེ་ནག་པོ་ལ་པོ་གཉིས། སྟོད་པོ་ནང་སྨད་པོ། དཀར་པོ་ཁྱི་དཀར་པོ་ནང་སྟོད་པོ་ནང་སྨད་པོ་ལ་པོ་གཉིས་ཕུད་ད་ད་ལེ་ནང་། ཁྱི། ཅི་དུ་ནག་པོ་ནག་སིན་ཅིག་དཀར་པོ་དཀར་སིན་ཅིག་ཅི་ཧྲ་ལེ་བོ་རེད། ནག་པོ་ནང་དཀར་པོ་ཚོང་སྤེལ་གཏོང་། མོ་ལེ་ནང་། ཁྱི་དཀར་པོའི་སྨད་པོ་ནག་པོ་ལ་ཐུག་འདུག་ནག་པོའི་སྨད་པོ་ཁྱེད་ནང་དཀར་པོའི་སྟོད་པོ་ལ་ཐུག་ཡོད་ནང་། ཁྱི་གཉིས་ཀ་ཕེད་པོ་དཀར་པོ་ཕེད་པོ་ནག་པོ་ཡོད་མཁན་ཅིག་ཆོས་སེ་ནང་ཕུད་ཙལ་འདུག་ཡ་དེ་ན་མ་ན་ཁྱི་མ་ན་བལ་བ་ཆར་ཁོ་ཅང་ང་ཟུག་མི་འདུག་ཁོས་ན་ཁྱེད་ནང་དེ་སན་ཏེ་ཡོད་ཆ་ནང་མུག་ཆ་ནང་དེ་ཐམས་ཅད་ནང་དོན་མེད་ལ། དེ་བང་ཅང་ཁོ་དེ་བ་གཉིས་ཀ་ཐུག་དེ་ཁོང་ཁྱེད་ན་ནད་པ་ཙོག་ཞུ་དེ་དེ་ཟུག་མེད་ལ་ཕར་ཕར་ཡ་སི་ནི་ཁྱི་གཉིས་ཀ་ཧང་སྤར་སི་རུ་ངེ་ན་དེ་ཀ། དེ་པ་པ་དེ་ཀ་ཡོད་ཀ་ནི་མི་ཚང་མ་མ་ན་ཧ་ལས་འདུག་མ་ན་ད་རྒྱབ་ཁོ་ཅོ་དཔོན་པོ་སྐྱོད་པ་ད་རྒྱབ་ཤི་འཁོར་དེ་ཟུག་མང་པོ་འདུག་པ་འབྲུག་པ་ཀུན་ལེགས་སྐྱོད་འདུག་ཟེར་པ་དེ་ད་དོ་ཚང་མ་ན་མི་མང་པོའང་ཇ་ལ་ཟེར་ནང་རྟ་ཟེར་ནང་སྐྱོད་ཡོད་ཐིག་འདུག་བ་ལེ་མ་ཧ་ལས། དེ་ནས་དེའུ་མཐོང་སེ་རང་དེ་ནས་བདེན་པའི་འོ་དེ་དེ་རེད་ཨེ་ནས་ཁོང་གི་རིན་ཆེན་རྒྱན་ནི་ཇོ་བོ་ཁྱེད་ནང་དེ་ནས་འབྲུག་པ་ཀུན་ལེགས་སི་ཀ་མ་ཧྲན་ཏེ་དད་པ་ཆ་རུག་མ་ན། ད་བདེན་པའི་རྫུ་འཕྲུལ་ཅན་ནི་དེ་བླ་མ་ཁྱེད་ནང་འདུག་དེ་ནས་ཁོང་རང་བིང་སེ་སྐྱོད་དེ་དེ་ནས་འབྲུག་པ་ཀུན་ལེགས་བཞུགས་སེ་ནང་ང་ཁྱེར་ར་མཛད་དེ། དེ་ནས་ཁོང་ང་ཁྱེད་ནང་གསོལ་ཇ་ཕུལ་འདུག་དེ་ནས་ཁོང་ང་ཁྱེད་ནང་སྐྱེམས་ཕུལ་འདུག་དོ་བ་ཅིག་དོ་ནས་ནང་དེ་ནས་ཕྱག་ཀུ་ལིག་ཅིག་ཕུལ་འདུག་ཉེ་ན་ལེ། ཡོ་ཁྱེད་ནང་ངའི་མཛོད་ཟེར་ནང་ངའི་བང་མཛོད་ཟེར་ནང་དེ་ཀུ་ལིག་པོན། ཡོ་ཕྱག་ག་བསྣམས་ཕེ་ཡ་མཛད། ཅི་བསྣམས་ཟིན་བསམ་ན་བསྣམས་མ་ན་མ་ན། ངའི་ཕྱོགས་ན་འབུལ་བ་ཡིན། ཕྱག་འཚལ་ཞུས་སེ་དེ་འབྲུག་པ་ཀུན་ལེགས་ལ་ཀུ་ལིག་པོ་ལྟ་བཏང་འདུག་འོ་དེ་ཡ་ཟུག་ཅོ་ཉེ་ན་ལེ། ཡ་ཡ་ཡ་ད་ཁྱེད་ད་ཅི་ཁྱེད་པ། ཡིན་ནང་ཁྱེད་རི་ཡ་ཟུག་པོ་ལ་ཅིག་བང་མཛོད་པོ་ལ་ཅིག་ང་བསྟན་པ་ཅི་འདུག་ཁྱེད་རང་མོ་ལེ་ནི། དེ་ནས་སྐྱེམས་ཤིག་བན་ཅིག་དོ་ལེ་ནང་ཀུ་ལིག་པོ་བསྣམས་སེ་སྐྱོད་མཛོད་རྫོགས་པའི་ན། སྐྱོད་དེ་ཀུ་ལིག་པོ་ཕེ་སི་ཟིག་ཟེར་ན་དེ་མ་ཕྱུག་པོ་འདུག་གོ་དེ་ཨ་ཟུག་པོ་ལེ་ཇོ་མ་ན། སྟེང་ཕྱོགས་རེ་རེ་ཡ་ཁྱེད་ནང་པད་སེར་རྐྱང་རྐྱང་སེ་ཡོད་ཀ་ནི་སེ་རི་ཨ་ཟུག་རྒྱན་ཆ་ནང་ད་སེ་རི་ཕེ་ནང་ད་སེ་རི་ཉ་ནང་ཟུག་ཡོད་ཀ་ནི། ཁོ་རང་ཕྱོགས་གཅིག་གི་ཡ་ཕྱོགས་གཅིག་གི་ཡ་ཁྱེད་ནང་དངུལ་ནང་དེ་ཟུག་རྒྱན་ཆ་ནང་ད་དངུལ་ལི་པེ་ནེ་ཟེར་ར་ཙོགས་ད་དངུལ་ལི་ཁྱེད་ནང་ཅི་གཏོང་རིན་པོ་ཆེ་རིགས་སྣ་ཚོགས་ཡོད་ཀ་ནི་ཁྱེད་ནང་སྒམ་དངུལ་ལི་སྒམ་ཁོ་རང་རྡོ་གཅིག་གི་ཡ་བོ་རེ། དེ་ནས་དར་ཀོ་ཤན་མན་ཟེ་ཟེར་ར་ཙོགས་ད་དེ་རིགས་ད་དེ་ད་ནི་ཁྱེད་ནང་ང་ད་རྒྱ་ནག་ན་ཁྱོང་ཀ་ནི་ང་ད་རེ་ཤིམ་ཡུལ་ཤམ་ན་དེ་རིགས་ནང་ད། ཡུལ་སྣ་ཚོགས་ན་ཁྱོང་ཀ་ནི་དར་མན་ཟེ་ནང་གོས་ནག་ནང་དེ་ཟུག་གི་རིགས་རྒྱན་ཆ་སྣ་ཚོགས་སེ་རིགས་མ་ན་ཧུ་བྱུ་རུ་མུ་ཏིག་ཡ་དེ་ཚོགས་ལ་རིགས་སི་དེ་ནས་རྒྱན་ཆ་ནང་ཨིན་ན་ཟུག་སྤུངས་སེ་བོ་རེ་མ་ན་ཁོ་རང་ང་ཏང་ཡོང་མ་ན་ཕྱུག་པོ་རེ། དེ་ནས་དེ་ན་སྐྱོད་དེ་ཡ་ཡ་དྲག་པོ་འདུག་ཁྱེད་རང་མ་ཕྱུག་པོ་འདུག་ད་མ་ཕྱུག་པོ་འདུག་ད་ཁྱེད་རང་ཤ་ཀི་མ་ལ་དུང་ནི་ནག་ས་ནོ་ཅི་བུ་མ་འདུག་ཡ་ལེ་ད་དེ་བོ་ལ་ཆགས་སེ་ད་མི་འདུག་བ་མོ་ལེ། དེ་ནས་དེ་ཚང་མའི་ནང་དེ་ནས་ཁོང་འོ་དེ་ གསེར་རི་ནང་འདི་ཟུག་ཡོད་མཁན་མ་ན་མ་རྒྱ་ལ་མ་ན་རིན་ཆེན་སྐེ་ཅན་ཅིག་ཅིག་བསྣམས་འདུག། ཁོང་རི་སྐེ་ལ་བཏགས་འདུག་ཡིན་ནང་། དེ་ནས་འོ་དེ་ན་ན་བཟའ་ཅིག་ཅིག་མ་ན་དར་ཁ་རི་ན་བཟའ། དེ་ནས་མ་ད་ཨ་སིར་ཀོ་ཆེན་ཟེར་ར་ཙོགས་འདུག་ཁ་མ་རིན་ཆེན་ཅིག་ཅིག་ལྡེ་མིག་ཅིག་ཅིག་དེ་ནས་དེ་བོ་བསྣམས་འདུག། ཁོང་རི་གན་ཆ་ཏོ་འཕངས་སེ། དེ་བོ་བསྣམས་སེ་དེ་ནས་དྲག་པོ་འདུག་ང་ག་རེ་ག་ཟུག་ཞིག་མཐོང་འདུག་མ་ནས་སྟབས་བཅོས་སེ་ཕི་ལོག་བིངས་སེ་སྐྱོད་དེ། རྒྱ་ཡ་ཁྱེད་ན་ཚོགས་པ་མ་མང་པོ་ཚོགས་འདུག། ད་དྲག་ཞན་ནང་ད་དྲག་ཞན་མོ་ནང་ད་ཁོ་རང་ཇོ་དཔོན་པོ་ད་དེ་ཚང་མ་ཁྱེད་ན་པད་ཁོ་རང་ད་མ་ན་ཅི་ཟེར་ཤ་ང་ད་མགྲོན་མ་རྒྱས་པ་ཙོགས་འབྲུག་པ་ཀུན་ལེགས་མཇལ་བ་ནང་རེད་ལ། དེ་ནས་ཕེབས་སེ་ཡོད་པ་དེ་འོ་དེ་གྲལ་ལ་བཞུགས་སེ་དེ་ནས་སྐྱེམས་འདོན་ནི་བཞུགས་འདུག། བན་རྩ་ཡིག་བཞུགས་འདུག་ཡིན་ན་ནི། དེ་བཞུགས་སེ་དེ་ནས་བན་ཅི་ན་ཡ་ཇོ་མཁྱེན་ད་ང་ཆ་རན་མོལ་པ། དེ་ནས་བླ་མ་མཁྱེན་ད་ཕྱག་འཚལ། ཉེ་རང་མ་ན་འདི་ཨ་ཟུག་པི་ན་ཅང་ཁོ་རང་མ་སྣམས་མ་ན། ཡང་ན་གསེར་ཅིག་མ་སྣམས་ཡང་ན་ཕེག་མང་ཕེག་མ་སྣམས། ངས་འདི་ན་ཉེ་རང་ཅི་ཐུགས་ལ་སྐྱོད་མཁན་ཅིག་ཐུགས་ལ་ཚིམས་མཁན་ཅིག་ཐུགས་ལ་དགོས་མཁན་ཅིག་ཁྱེད་ན་སྣམས་ས་ད་ཞུས་པ། ཨོ་ད་ང་ཅང་འདི་ཚང་མ་དགོས་ཤ་མེད། ང་བཀོལ་ས་མ་ན་དགོས་ཤ་སང་མེད། འདི་ག་ཟུག་གསུངས་ང་ད་འདུག་ཁོང་ངི། དམ་དུ་ལྡོག་རྒྱུ་ནི་སུ་ལའང་མེད། གར་ཅིག་ངས་ཀྱང་བཞག་ཞོ་མོལ་འདུག། གཏན་དུ་ལྡོག་རྒྱུ་ནི་སུ་ལའང་མེད། གཏན་དུ་ལྡོག་རྒྱུ་ནི་སུ་ལའང་མེད་གསུང་ཅ་ནི་དོན་དག་པོ་པད་མ་ན་ནམ་འཆི་ཆ་མེད་དེ་དུས་མེད་མཁན་ཚག་པ། འདི་ཚང་མ་ཉེ་རང་ཅོ་སེ་བོར་ཆ། སྤུངས་སེ་བོར་ཆ། ཐམ་སེ་བོར་ཆ། དག་ས་ཨ་ནི་ཚང་མ་གོན་ནེ་འདུག་ཆ། དར་མེན་དེ་ཚང་མ་གོན་ནེ་འདུག་ཆ། དེ་ཅ་ལག་པོ་ལ་པ་ཁྲིད་ལེ་འདུག་ཆ། འདུག་ག་ཉན་ཆ་སི་ཐབས་ནི་སུའང་མི་འདུག། སྐབས་ཤིག་ཅིག་ཅིག་ནི་ང་སང་ག་ཟུག་ཞིག་རག་མ་འདི་ཚང་མ་གོན་ན་བསམ་སེ་རང་ནི་ཨ་ཟུག་ཅོ་ཆ་རེ་པ་ཡ། ང་སང་ཅིག་འདི་ཁྱི་རི་འདི་རྒྱན་ཆ་ནང་འདི་དར་ནང་མེན་དེ་འདི་གོན་ཆ་ཁོ་ཅིག་གོན་བཏང་སེ། འདུག་ངས་གཏོར་རྒྱུ་ནི་དགོས་ཤ་སི་ཅ་ལག་མེན་མོལ་པ་སང་ན་ཅན་ནེ་ཀ་སྐད་ཆའང་ཕུད་ད་མཛད་འདུག། ན་བཟའང་ཕུད་ནེ་ནང་། ས་པི་ཕི་ཡ་ང་ངོམས་པི་ནེ་ཁྱི་རི་མོ་ལ་རྒྱ་ཁ་བོར་འདུག། ད་དེ་ནས་ཅོ་ནང་དེ་ཚང་མ་ཡང་སེ་ད་མ་ན་མ་ན་ཨ་ན་ཁོ་རང་བང་མཛོད་ན་མ་ན་མ་སྣམས་ནང་དེ་དག་སེ་ཉེ་རང་སྣམས་ཆོད་མཁན་པོ་ད་ཅི་ནང་མ་ན་སྣམས་སེ་སྐྱོད་བླ་མ་མཁྱེན་ཕྱག་འཚལ་འདུག། ད་དེ་ཚང་མ་ང་དགོས་ཤ་མེད་མོལ་འདུག་ནང་། ད་དེ་ཚང་མ་ང་དགོས་རྒྱུ་མེད། དེ་ཚང་མ་ང་ཕངས་སེ་བསྒྲིགས་སེ་ཐག་ཆོད་དེ་མེན། ད་འཇིག་རྟེན་ནི་བྱ་བ་ནང་འཇིག་རྟེན་ནི་ནོར་རྫས་དེ་ཚང་མ་ཁྱེད་ན་ཁོ་ཅང་མ་ཕན་ཐོགས་པེག་མེན། ཁོ་ལ་ཤི་ཙ་ན་ནགས་སྟན་ཅ་ཟིན་སེམས་པ་དེ་ངོ་ལ་ཁྲིད་ལེ་འདུག་ཅ། ཨ་བོ་ལ་ལམ་མ་ཚ་ལ་ཁྱེད་ན་རྒྱབ་པ་ཆག་སེ་འདུག་ཅ། ཁོ་མ་མང་པོ་ཁྱེད་ན་རྒྱལ་ལ་མེན། ང་དགོས་ཤ་མེད། ཅོ་ཉེ་རང་བོར་ཉེ་རི་སྐྱེམས་ནང་སོ་ཇ་ནང་དེ་ཚང་མ་མ་རྒྱལ་ལ་རག། ད་ང་ཆ་ཆ་ཟེར་དུས་ལ་བབ་ཡང་ང་ལྷ་ས་ལོག་སེ་ཆེན། ང་ཁྱེད་ན་ཡང་སྐལ་ལྡན་ནི་བུད་མེད་ཅིག་ལྷ་ས་འདུག། ང་ཁོ་ན་མཉམ་པོ་ཁྱེད་ན་སྦྱོར་བ་སྦྱོར་དགོས་ཤག་མོལ་ལེ། དེ་ནས་འོ་དེ་ཀོང་ཡུལ་ན་ཁྱེད་ན་ཁོང་བཞེངས་སེ་ཡང་ལྷ་ས་ཕྱོགས་ལ་དེ་ནས་གདན་ཁོ་རེ་སྐྱོད་འདུག་ག་ལེ། སྐྱོད་པ་འོ་དེ་ཟུག་འདུག། ད་མ་མང་པོ་རིང་མོ་བ་སང་ཆུང་ཆུང་ཅོ་ན་རྒྱ་ལོག་མོལ་ལེ་སྤ་སྤེ་འདུག། མ་རིང་མོ་མ་ཅོ་ཐུང་བ་རིག་ཐུང་བ་རིག་ཅོ་མོལ་ལེ། ང་ཨིན་ནེ་ཀ་བོར་ཏེན་ཡོ་ཁྱེད་ན་ང་ཏང་ཁག་གསུམ་པ་སྐྱོད་ཁག་བཞི་པ་ཁུ་རི་མགྱོགས་པ་མཇལ་ཡིན། དེ་ནས་ངེད་ཅག་མ་མང་པོ་གིས་གཟིགས་ས་མཛད་འདུག། ས་ན་མཛད་འདུག། ཨི་འབྲུག་པ་ཀུན་ལེགས་སི་རྣམ་ཐར་ནང་ཡང་ངས་ཡིན་ན་ཡུ་ཊུབ་ཆེ་ནལ་ལ་དྭགས་ཐུརུ་ཨེ་ཇི་སི་ཀ་ཅི་རེ་ང་རང་ཐ་ཐ་ལྷན་པ་ད་ཁོ་ངེད་ཅག་རང་སྤྱན་ལམ་སྙན་ལམ་ལ་ཕུལ་མཁན་ཡིན་ནང་སབ་སི་ཀ་རའིབ་མཛད་དེ་གཟིགས་མཁན་ནང་གཟིགས་ནང་སབ་སི་ཀ་རའིབ་མ་མཛད་མཁན་པོ་བརྒྱའི་ནང་50་ཁྱེད་ནང་སབ་སི་ཀ་རའིབ་མཛད་དེ་གཟིགས་མཁན་ནང་བརྒྱའི་ནང་50་སབ་སི་ཀ་རའིབ་མ་ན་མ་མཛད་ད་གཟིགས་མཁན་འདུག། གཟིགས་ནི་གཟིགས་ས་མཛད་འདུག། གཟིགས་ས་ན་མཉམ་པོ་མཉམ་པོ་དེ་ནས་ངེད་ཅག་ཚང་མ་ཆེ་ནལ་པོ་ལ་སབ་སི་ཀ་རའིབ་མཛད་དེ་ཤེར་མཛད་དེ་ལའིཀ་རེ་འདི་ཟུག་རེ་མཛད་ན་དང་པོ་ད་སྤོབས་པ་ཡར་སྐྱེས་སྐྱོད་ཅ་ནོག་ང་། གཉིས་པ་ཁྱེད་ན་ང་སྔ་ལ་ཞུ་མཁན་ནང་བཞིན་ལ་ཡུ་ཊུབ་ན་ཨི་ཆེ་ནལ་ལི་བརྒྱུད་དེ་གཟའ་གཉིས་པ་གསུམ་པ་ལ་སྟོང་10་15་རེ་འདི་ཟུག་རེ་ཡོང་འདུག། འོ་དེ་ལོ་སྟོང་10་15་རེ་ཡུ་ཊུབ་ན་ཐོབ་མཁན་པོ་ཅི་ག་རག་ལས་ས་ནོག་ཟེར་ན་ངེད་ཅག་ཚང་མ་སབ་སི་ཀ་རའིབ་མཛད་ཅས་ནང་ ང་རོགས་མཛད་ཅེས་སི་ཀ་རག་ལས་སེ་ནོག། ཙམ་ཅིག་གཟིགས་མཁན་མང་པོ་ཡོད་ནང་ཙམ་ཅིག་དེ་བོ་ལ་ལའིཀ་མཛད་ཅེས་མང་པོ་ཡོད་ནང་ཙམ་ཅིག་ཁེ་ན་ཤེར་མང་པོ་མཛད་ནང་མང་ཆེ་ཁེ་ན་སབ་སི་ཀ་རའིབ་མཛད་ན་དེ་ནི་དེ་བོ་ཁེ་ན་ང་རོགས་དམ་ད་ཡིན་ནོག། ང་སྤོབས་པ་ཡ་སྐྱེད་ཡིན་ནོག། མི་ཞ་ཚང་མས་མཉམ་པོ་མཉམ་པོ་ཁེ་ན་འོ་དེ་ཨི་ག་ཡ་ཡུལ་ལི་མདུན་ལ་ཁེ་ན་ཁེ་ར་ཏི་ཟེར་ཁན་ནི་དེ་ནི་སི་ལམ་ཨེ་རི་ཡ་ང་ཏང་མ་ཉལ་བ་ཅན་ནི་ཡུལ་གྲོང་པ་86་དེ་ན་ཁེ་ན་མི་གྲངས་486ཅིག་ཡོད། དེ་ནས་ཁོང་གི་འཚོ་བ་འདོན་སྟངས་ནང་གོན་ལག་ནང་དེ་ཟུག་རེ་དེ་ཟུག་རེ་ཁེ་ན་ང་ཏང་སྨན་རེ་བཏང་ཅེས་ཌོག་ཊར་ལ་ལྟ་ན་ཅོ་ཅེས་དེ་ཟུག་རེ་ཁོང་ཕྲུ་གུ་141ཙོགས་ཤིག་ཁེ་ན་སྐུལ་འགྲུལ་ལེ་དག་ས་ང་ཏང་བླ་མ་ཡུ་རུ་པ་ཨ་ནེ་རིག་འཛིན་ནག་མོ་རེ་ཐུགས་རྗེ་བཀའ་དྲིན་ལ་སྐུལ་པོ་ཁོང་ཤུ་ལ་མཛད་དེ་ང་ཁོང་རམ་རོགས་ད་ཐུགས་ཆ་རེ་མི་ནི་ཚང་མ་དེ་ཚང་མའི་ནང་ཁེ་ན་ངེད་ཅག་ན་སབ་སི་ཀ་རའིབ་མཛད་དེ་ལའིཀ་མཛད་དེ་ཤེར་མཛད་དེ་ང་རྩ་བའི་སྤོབས་པ་ཡ་སྐྱེད་སལ་ན་ངེད་ཅག་ཚང་མ་སང་ཨི་བྱ་བ་བཟང་པོའི་ནང་འགྲོ་ས་བཟང་པོའི་ནང་ངེད་ཅག་སང་ཁག་ནས་ན་མཛད་མཁན་སལ་མཁན་ནང་དྲན་དྲ་སྐྱོད་ཅ་ནོག། ཆོས་གྲོགས་མཛད་སྐྱོད་ཅ་ནོག། དེ་ཕི་ཡ་ཁེ་ན་ང་ཞུ་བ་ཕུལ་ཡིན། བརྒྱའི་ནང་ན་50་སབ་སི་ཀ་རའིབ་མཛད་མཁན་གཟིགས་མཁན་50། བརྒྱའི་ནང་ན་50་ཁེ་ན་སབ་སི་ཀ་རའིབ་མ་མཛད་ད་གཟིགས་འདུག། སབ་སི་ཀ་རའིབ་མ་མཛད་མཁན་ཚང་མ་ང་ཞུ་བ་ཕུལ་ཡིན། སབ་སི་ཀ་རའིབ་མཛད་ད་མཛད། ཇུ་ལེ། ཐུགས་རྗེ་ཆེ། བཀྲ་ཤིས་བདེ་ལེགས།